ሰላምታ ዘ6 ሰዓት፣ በ6 ሰዓት ዓርብ የሚባል። ሰላም ለኪ ማርያም ውድስት በአፈ ኵሉ ፍጥረት ታቦት አንቲ ዘሙሴ ጽላት ዘሕግ ወዘሥርዓት። ሰላም ለኪ ገይበ ብሩር ጽሩይ ወመቅድሐ ንጹሕ ሐሊብ ማርያም መሶብ ዘመና ልሁብ እንተ ጾርኪ ሲሳየ ሕዝብ። ሰላም ለኪ ትርሲተ ቤቱ ሠናይ ለነቢይ ሐጌ ወወለት አንቲ ዘሰሎሞን ሐርጌ ማርያም ዘመነ ጽጌ። ሰላም ለኪ እመ ቅድው በግዕ ዘቀተልዎ በግፍዕ ወደብተራ ስምዕ ዘጳውሎስ ረድእ ማርያም ዘመነ ፍቅሕ። ሰላም ለኪ ኦርያሬሰ ሰማይ ልብስኪ ወሐሣይንኪ እብላ ጽጌ ደንጐላ ቀይሕ ዘምድረ ቈላ ማርያም ዘመነ ተድላ። ሰላም ለኪ በመድበለ ማኅበር ጽፉቅ እዌድሰኪ በጻህቅ ከመ ትምዐድኒ ነገራተ ጽድቅ ማርያም ዘመነ ዕርቅ። ሰላም ለኪ ተደንግሎ ሥጋ ወነፍስ ለባሕቲትኪ ኮነ አመኒ ወለድኪ ሕፃነ ኢረስሐ ወኢማሰነ። ሰላም ለኪ እሙ በልዮ በእንቲአየ ለፍሬ ከርሥኪ ኖዲ ላዕሌሁ ምሕረተ ኢታጐንዲ እመ አኅዘነከ ብእሲ ዐዋዲ ቤዛ ነፍሱ ነፍስየ እፈዲ። ስብሐት ለከ ኦ ዘተቀኖከ ኢየሱስ ጻድቅ ማእከለ ክልኤ ፈያት እንዘ ኢትከውን አንተ ገባሬ እኪት ከመ ትስዓር ቀኖተ ሞት። ስብሐት ለከ እፎ ሰፋሕከ አእዳዊከ ወተሰቀልከ በዕፅ ዕፅወተ ቀላያት ታርኁ አምሳለ አንቀጽ ዘሰፋሕከ በብሔረ ግብፅ። ስብሐት ለከ ፀሐይ ብሩህ አሜሃ ጊዜ ቀትር ጸልመ ወወርኅኒ ንጹሕ ተመስለ ደመ ትንቢት ከመ ቀደመ። ስብሐት ለከ ለአብርሃም አብ ቀዳሚ ዘአስተርአይኮ ክርስቶስ ቀትረ ታሕተ ዕፀ ድርስ ተሰቀልከ ከመ እቡስ። ቅዱስ ስብሐት ለከ። ሐዘነ ማርያም እምከ ነጺረከ ለዘታፈቅሮ ሐዋርያ ትቤሎ እምከ ነያ ትናዝዝ ብዝኀ ብካያ ስብሐት ለከ። ዘሰአልከ ማየ እግዚኦ እምነ ሳምራዊት ብእሲት ከመ ትፈጽም ኵሎ ነገረ ትስብእት እንዘ አንተ ማየ ሕይወት ስብሐት ለከ። ሕጽረነ ወትረ እግዚኦ ለደቂቀ ዛቲ ማኅበር በመስቀልከ መግረሬ ፀር እምድድቅ ወእምጋኔነ ቀትር ወእምኵሉ ዘይመስል ግብር። ስብሐት ለክሙ ሥሉስ ቅዱስ ዕሩያነ አካል ወገጽ ዘአስተርአይክሙ እንበለ ሕጸጽ ጊዜ ቀትር በታሕተ ዕፅ ስብሐት ለክሙ። ለንግሥክሙ ሰገደ አብርሃም በርእሱ ቤተ ገብርክሙ እንዘ ይብል ገሐሡ አጋእዝት ዘትሤለሱ ስብሐት ለክሙ። በላዕለ ማርያም ድንግል ሥላሴክሙ ተረክበ በዮርዳኖስ ቅድመ ወበታቦር ካዕበ ወንጌል ከመ ነበበ ስብሐት ለክሙ። ለቤተ ክርስቲያን ሥላሴ አናቅጺሃ አንትሙ ሱራፌልኒ በቅዳሴሆሙ ያኤምሩ ግጻዌክሙ ስብሐት ለክሙ። ፈጣርያነ ፀሐይ ወወርኅ አጋእዝትየ ሥላሴ ዘነጸሩክሙ ኤልያስ ወሙሴ በስብሐት ወበውዳሴ ስብሐት ለክሙ። ጠፈረ ቤትክሙ ማይ ዘኅብሩ በረድ እንተ ነጸርዎ ኅሩያን አንጋድ በስኢል ወበሰጊድ ስብሐት ለክሙ። አብ ወወልድ ወመንፈስ ቅዱስ ለዝክርክሙ ሕይወት ሶበ ከናፍርያ እከሥት ስመ ዚአክሙ በኵሉ ሰዓት ይስማዕ እምአፉየ ወይደንግፅ ሞት። ስብሐት ለእግዚአብሔር እንዳለፈው በል።